ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଥରେ ଆପଣମାନକେ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଭଲ୍ ଜିନିଷଟେ ଶିଖ୍ମା। ସେଟା ଯଦି ଆପଣମାନଙ୍କର ଖାତାରେ ନାଇଁନ, ତାହେଲେ ଆପଣମାନେ କୌଣସି ସରକାରୀ ଯୋଜନାର ପଇସା ଆପଣମାନେ ନାଇଁ ପାଇପାରନ୍। ସରକାରୀ ଯୋଜନା ଯେନ୍ଟା କି ପିଏମ୍ କିଷାନ, ସୁଭଦ୍ରା ଯୋଜନା, ସିଏମ୍ କିଷାନ, ମନରେଗାରେ ବି କାମ କରୁଥିଲେ, ଆଉ ପିଏମ୍ ଆବାସ ଯୋଜନା, ଯେତେ ବି ଆମର୍ ସରକାରୀ ଯୋଜନା ଅଛେ, ସେ ଯୋଜନାରୁ ଆପଣମାନେ କୌଣସି ପଇସାଟା ନାଇଁ ପାଇପାରନ୍। ତ ଆପଣମାନେ ଯେତେ ବି ସରକାରୀ ଯୋଜନା ଅଛେ, ଆମର୍ ସେଣ୍ଟ୍ରାଲ ଗଭର୍ନମେଣ୍ଟର ହଉ କିମ୍ବା ଷ୍ଟେଟ୍ ଗଭର୍ନମେଣ୍ଟର ହଉ, ଆପଣମାନେ କୌଣସି ଯୋଜନାର ପଇସା ନାଇଁ ପାଇପାରନ୍। ତ ସେ ଜିନିଷଟା କାଣା? ସେ ଜିନିଷଟା ହେଉଛେ ଡିବିଟି ଲିଙ୍କ୍। ଡିବିଟି ମାନେ ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍। ଯଦି ଆପଣମାନଙ୍କର ଖାତାରେ ଡିବିଟି ଲିଙ୍କ୍ ଆକ୍ଟିଭ୍ ନାଇଁନ, ତାହାହେଲେ ଆପଣମାନେ କୌଣସି ସରକାରୀ ଟଙ୍କା ନାଇଁ ପାଇପାରନ୍। ତ ଆଏଜ୍ ମୁଇଁ ଆପଣମାନକେ ଡିବିଟି ଲିଙ୍କ୍ 2 ମିନିଟ୍ରେ କେନ୍ତା କରି କରବେ, ଲାଇଭ୍ ଦେଖାମି ଆର୍ ଶିଖାମି। ହଁ ଆଜ୍ଞା, ଆପଣମାନକେ ମୁଇଁ ଲାଇଭ୍ କରିକିନା ଦେଖାମି ୱିଦିନ୍ 2 ମିନିଟ୍ରେ। ତ ଆପଣମାନେ ଏତ୍କି ରିକ୍ୱେଷ୍ଟ କି ଆପଣମାନେ ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖବେ, ଭିଡ଼ିଓକେ ଟିକେ ଲାଇକ୍ କରିଦେବେ, ଆରୁ ଆପଣମାନଙ୍କର ସୁବିଧା ଅସୁବିଧା କମେଣ୍ଟ ବକ୍ସରେ ନିଶ୍ଚିତ ଭାବରେ ଲେଖବେ ଆଉ ଜଣାବେ। ଆପଣମାନେ ଯଦି ଇ ଚ୍ୟାନେଲ୍କେ ପହଲା କରି ଆସିଛନ୍, ତାହାହେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଥିବା ବେଲ୍ ଘଣ୍ଟିକେ ମଧ୍ୟ ଦବେଇ ଦେବେ। ତ ଯେତେବେଲେ ବି ମୋର୍ ଭିଡ଼ିଓ ଆସଲେ ପହଲା କରି ଆପଣମାନଙ୍କର ପାଖକେ ପହଞ୍ଚିବା। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା ଆଉ ଷ୍ଟେପ୍ ବାଇ ଷ୍ଟେପ୍ ଶିଖ୍ମା। ତ ଆପଣମାନଙ୍କର ଯେକୌଣସି ବ୍ରାଉଜର୍କେ ଓପନ୍ କରିନେବେ, ଆପଣମାନଙ୍କର ମୋବାଇଲରେ ଥିବା କ୍ରୋମ୍ ବ୍ରାଉଜର୍। କ୍ରୋମ୍ ବ୍ରାଉଜର୍ ଓପନ୍ କରିକିନା ଆପଣମାନେ କାଣା କରବେ? ସର୍ଚ୍ଚ ବାର୍ରେ ଆପଣମାନେ ସର୍ଚ୍ଚ କରବେ NPCI। NPCI ଲେଖିକିନା ସର୍ଚ୍ଚ କରବେ। ସର୍ଚ୍ଚ କରି ସାରିଲା ପରେ ଆପଣମାନେ ଦେଖିପାରୁଥିବେ ଆପଣଙ୍କର ଫାର୍ଷ୍ଟ ଲିଙ୍କ୍, ଇନ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆପଣମାନେ NPCIର ଅଫିସିଆଲ୍ ୱେବସାଇଟ୍ ଭିତରକେ ପଲେଇ ଆସବେ। ଅଫିସିଆଲ୍ ୱେବସାଇଟ୍ ଭିତରକେ ଆସଲା ପରେ ଆପଣମାନେ ଦେଖିପାରୁଥିବେ ଚାରିଟା ପାଞ୍ଚଟା ଅପସନ୍ ଦେଖାଯାଉଛେ। ତ ଆପଣମାନେ କାଣା କରବେ ଦେଖୁନ୍, ଇଟା ସାରିଲା ଇ କନଜ୍ୟୁମର, ସେକେଣ୍ଡ ଅପସନ୍ କନଜ୍ୟୁମରରେ ଆପଣମାନେ କ୍ଲିକ୍ କରବେ। କନଜ୍ୟୁମରରେ କ୍ଲିକ୍ କରି ସାରିଲା ପରେ ଆର୍ ଚାର୍ ପାଞ୍ଚଟା ଅପସନ୍ ଦେଖୁଛେ। ତ ଆପଣମାନେ କାଣା କରବେ? ଆପଣମାନେ ଇ ଜାଗାରେ କ୍ଲିକ୍ କରବେ, ଭାରତ ଆଧାର ସିଡ଼ିଂ ଏନାବଲର୍। ତ ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ତ କ୍ଲିକ୍ କରି ସାରିଲା ପରେ ଆପଣମାନେ ଦେଖିପାରୁଥିବେ ଲେଫ୍ଟ ସାଇଡ଼୍, ଆପଣମାନେ ଲେଫ୍ଟ ସାଇଡ଼୍ ଦେଖିପାରୁଥିବେ ଚାର୍ ପାଞ୍ଚଟା ଅପସନ୍ ଅଛେ। ତ ଆପଣମାନେ ଏଇ ଜାଗାରେ ଆପଣମାନେ କାଣା କରବେ? 4 ନମ୍ବର ଅପସନ୍ରେ ଦେଖିପାରୁଥିବେ ଆଧାର ମ୍ୟାପ୍ ଷ୍ଟାଟସ୍। ତ ଆପଣମାନେ ଏଇ ଜାଗାରେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆପଣମାନକେ କାଣା କହୁଛେ? "Enter your Aadhaar number." ଆପଣମାନେ ଇ ଜାଗାରେ ଆଧାର ନମ୍ବରଟା ଦେଇଦେବେ। ଆଧାର ନମ୍ବର ଇନ ଆପଣମାନେ ଦେଇଦେବେ। ଆଧାର ନମ୍ବର ଦେଇ ସାରିଲା ପରେ ଆପଣମାନେ ଇ କ୍ୟାପଚାଟାକେ ଆପଣମାନେ ଦେଇକରି ଇ ଜାଗାରେ ଆପଣମାନେ ଚେକ୍ ଷ୍ଟାଟସ୍ ଜାଗାରେ କ୍ଲିକ୍ କରବେ। ପାରୁଥିବେ ଆଧାର ନମ୍ବର ଦେଇକିନା, କ୍ୟାପଚାଟା ଦେଇକରି ଚେକ୍ ଷ୍ଟାଟସ୍ ଜାଗାରେ ଆପଣମାନେ କ୍ଲିକ୍ କରବେ। ତ ଆପଣମାନଙ୍କର ମୋବାଇଲରେ ଗୁଟେ OTP ଯାଇଥିବା, ସେ OTPଟାକେ ଆପଣମାନେ ଇନ ଦେଇକିନା କନଫର୍ମ ଜାଗାରେ କ୍ଲିକ୍ କରବେ। ଆପଣମାନେ OTP ଦେଇକରି ଆପଣମାନେ କନଫର୍ମ ଜାଗାରେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆପଣମାନେ ଦେଖିପାରୁଥିବେ ଆପଣଙ୍କର କାଣା ଲେଖା ହେଇଛେ, "not enable for DBT"। ତ ଆପଣମାନେ ଦେଖିପାରୁଛନ୍, "not enable for DBT" ଲେଖା ହେଇଛେ। ତ ଇ ଜାଗାରେ ଆପଣମାନକେ 1 ମିନିଟ୍ରେ ଏବେ ଆପଣମାନକେ କରିକିନା ଦେଖଉଛେଁ, DBT enable ବୋଲିକରି ଲେଖବା ଅପସନ୍। ତ ଚାଲୁନ୍ କର୍ମା। ମାନେ ଲେଫ୍ଟ ସାଇଡ଼୍ରେ ଆପଣମାନେ ଯେନ୍ ଅପସନ୍ ମାନେ ଦେଖିପାରୁଛନ୍, ସେଥିରୁ କାଣା କରବେ, ଆପଣମାନେ 2 ନମ୍ବର ଅପସନ୍ରେ ଆପଣମାନେ କ୍ଲିକ୍ କରବେ। ଆଧାର ସିଡ଼ିଂ ଡିସିଡ଼ିଂ ଜାଗାରେ ଆପଣମାନେ କ୍ଲିକ୍ କରବେ। ଆଧାର ସିଡ଼ିଂ ଡିସିଡ଼ିଂ ଜାଗାରେ କ୍ଲିକ୍ କରି ସାରିଲା ପରେ ଆପଣମାନେ କନଫର୍ମ କରବେ। କନଫର୍ମ କରି ସାରିଲା ପରେ ଆପଣମାନକେ ଆଉ ଅପସନ୍ ଆସୁଛେ, ଆପଣମାନେ ଇନ ଆଧାର ନମ୍ବର ଦେବେ। ଆଧାର ନମ୍ବର ଦେଇ ସାରିଲା ପରେ ସିଡ଼ିଂ ଜାଗାରେ ଆପଣମାନେ କ୍ଲିକ୍ କରବେ। ସିଡ଼ିଂ ଜାଗାରେ କ୍ଲିକ୍ କରି ସାରିଲା ପରେ ଆପଣମାନେ କାଣା କରବେ, ବ୍ୟାଙ୍କ, କେନ୍ ବ୍ୟାଙ୍କର ଖାତା ଅଛେ, ସେ ବ୍ୟାଙ୍କର ଆକାଉଣ୍ଟ ନମ୍ବରଟା, ସେ ବ୍ୟାଙ୍କଟା ଚୁଜ୍ କରବେ ଫାଷ୍ଟ। ତ ମୋର୍ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଅଛେ, ତ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆକେ ଚୁଜ୍ କରୁଛେ। ଫ୍ରେଶ୍ ସିଡ଼ିଂ ଜାଗାରେ କ୍ଲିକ୍ କରବେ, ତଲକେ ଟିକେ ସ୍କ୍ରୋଲ୍ କରବେ, account number, confirm account number. ତ ଆପଣମାନେ ଦୁଇଥର ଆକାଉଣ୍ଟ ନମ୍ବରଟା ଇ ଜାଗାରେ ଏଟା ଦେଇଦେବେ। ଦେଇ ସାରିଲା ପରେ ଆପଣମାନେ ଟିକ୍ ଜାଗାରେ ଟିକ୍ କରବେ ଆଉ କ୍ୟାପଚାଟାକେ ଦେଇକିନା ଆପଣମାନେ ଏଇ ଜାଗାରେ ସବମିଟ୍ କରବେ। ଆପଣମାନେ କନଫର୍ମ ଜାଗାରେ କ୍ଲିକ୍ କରି ସାରିଲା ପରେ ଟର୍ମ ଆଣ୍ଡ କଣ୍ଡିସନ୍ ଗୁଟେ ପପ୍ ଶୋ କରବା, ତ ସେଟାକେ ଆପଣମାନେ ତଲକେ ସ୍କ୍ରୋଲ୍ କରବେ, ତଲକେ ସ୍କ୍ରୋଲ୍ କରବେ, ସ୍କ୍ରୋଲ୍ କରବେ ଆଉ ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଜାଗାରେ କ୍ଲିକ୍ କରବେ। ତ ଆପଣମାନେ ଦେଖ, ତ ଆପଣଙ୍କର ମୋବାଇଲରେ ଗୋଟେ OTP ଆସିଥିବା, ସେ OTPକେ ଆପଣମାନେ ଇନେ ଦେଇକରି ଆପଣମାନେ କନଫର୍ମ ଜାଗାରେ କ୍ଲିକ୍ କରବେ। ତାପରେ କ୍ଲିକ୍ କରି ସାରିଲା ପରେ ଆପଣମାନକେ ଆଉ ଗୋଟେ ପପ୍ ଶୋ କରୁଛେ, "Press OK to initiate request State Bank of India"। ଆପଣମାନେ କନଫର୍ମ କରବେ ଏଇ ଜାଗାରେ। ଆପଣମାନେ ଦେଖିପାରୁଥିବେ, କନଫର୍ମ କରି ସାରିଲା ପରେ "Aadhaar seeding status success, your Aadhaar" result କାଣା ଆସୁଛେ, "Your Aadhaar number successfully seeding to State Bank of India"। ତ ଏନ୍ତା କରି ଆପଣମାନେ ଆଧାର ସିଡ଼ିଂ କରବେ। ତ ଚାଲୁନ୍ ଆର୍ ଥରେ ଚେକ୍ କର୍ମା, ଏବେ ହେଲା କି ନାଇଁ DBT link active. ତ ଫେର୍ ଥରେ ଆପଣମାନେ କାଣା କରବେ, ଆପଣମାନେ ଆଧାର ମ୍ୟାପ୍ ଷ୍ଟାଟସ୍ ଜାଗାରେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ସେ ସେମ୍ ପ୍ରୋସେସ୍, ଆପଣମାନେ ଆଧାର କାର୍ଡ଼, ଆଧାର ନମ୍ବର ଦେଇକିନା ଆପଣମାନେ କ୍ୟାପଚାଟାକେ ଦେଇକରି ଆପଣମାନେ ଚେକ୍ ଷ୍ଟାଟସ୍ ଜାଗାରେ ଆପଣମାନେ କ୍ଲିକ୍ କରବେ। ଆପଣମାନେ ଚେକ୍ ଷ୍ଟାଟସ୍ ଜାଗାରେ କ୍ଲିକ୍ କରି ସାରିଲା ପାଖେ ଆର୍ ଗୁଟେ OTP ଆସବା, ତ ସେ OTPକେ ଆପଣମାନେ ଦେଇକରି ଫେର୍ ଥରେ କନଫର୍ମ କରବେ। ତ ଆପଣମାନେ OTP ଦେଇକରି କନଫର୍ମ ଜାଗାରେ କ୍ଲିକ୍ କରବେ। ଦେଖୁନ୍, ଏବେ ଆପଣମାନେ ରିଜଲ୍ଟ ଦେଖିପାରୁଥିବେ, ଏନାବୁଲ୍ ଫର୍ DBT। ଆଗ କାଣା ଦେଖଉଥିଲା? Not ଏନାବୁଲ୍ ଫର୍ DBT। କିନ୍ତୁ 2 ମିନିଟ୍ରେ ଆପଣମାନେ ଦେଖିପାରୁଥିବେ ଏନାବୁଲ୍ ଫର୍ DBT। ତ ଫ୍ରେଣ୍ଡସ୍, ଏନ୍ତା କରି ଆପଣମାନେ 2 ମିନିଟ୍ରେ ନିଜର ଖାତାରେ DBT link କରିପାରବେ, ଯେକୌଣସି ବ୍ୟାଙ୍କରେ ବି। ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗିଥିବା, ତାହେଲେ ଆପଣମାନେ ଭିଡ଼ିଓକେ ଟିକେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ମୋର୍ ସହିତ ସବୁଦିନର ଲାଗି ଯୋଡ଼ି ହେଇ ରହୁନ୍। ଏନ୍ତା ନୂଆ ନୂଆ ଇନଫର୍ମେସନ୍ ଆପଣମାନକେ ମୋର୍ ଚ୍ୟାନେଲ୍ରେ ପାଇପାରବେ। ତ ବହୁତ ବହୁତ ଧନ୍ୟବାଦ। Thank you.